ଆଜି ଗୁଟେ ପ୍ରଶ୍ନଟେ ମୁକୁନ୍ଦ ଆଜ୍ଞାକୁ ମୁଇଁ ପଚରଉଛେଁ, ଆଉ ସେଟା ହଉଛେ ମା ମାନକର୍ ଲାଗି ଗୁଟେ ପ୍ରଶ୍ନଟେ ଅଛେ। ମା ମାନେ ଆମର୍ ପୁଅ ମାନକୁ ପୁଅ ଜିଉଁତିଆ କରସନ୍, ଆଉ ଭଉଣୀ ମାନେ ଭାଇ ମାନକୁ ଭାଇ ଜିଉଁତିଆ କରସନ୍ ଏବଂ ରାକ୍ଷୀ ବାନ୍ଧସନ୍, ଆଉ ସ୍ତ୍ରୀ ମାନେ ଆମର୍ ସାବିତ୍ରୀ ବ୍ରତ କରସନ୍। କିନ୍ତୁ ସେ ମା ମାନକର୍ ଲାଗି ଆମେ ପୁରୁଷ ମାନେ କାଣା କରିପାରୁଛୁ, ସେ ବାବଦ ନେଇକି ଟିକେ ବୁଝାବେ। ଅତି ସୁନ୍ଦର ଭାବରେ ଆମର ଆଜ୍ଞା ଆସି ଗୋଟେ ପ୍ରଶ୍ନଟେ କଲେ ଯେ ମା ମାନେ ସାବିତ୍ରୀ ବ୍ରତ କରୁଛନ୍ ଏବଂ ଭଉଣୀ ମାନେ ରାକ୍ଷୀ ପୂର୍ଣ୍ଣିମା କରୁଛନ୍, ରାକ୍ଷୀ ପୂର୍ଣ୍ଣିମା ରାକ୍ଷୀ ବାନ୍ଧୁଛନ୍ ଏବଂ ପୁଅ ଜିତା କରୁଛନ୍, କେନ୍ କରୁଛନ୍, କରୁଛନ୍। ହେଲେ ଆମେ ପୁରୁଷ ମାନେ କାଏଁ ଜିତାଟେ କରୁଛୁ? ହଁ, ସେଟା ଗୋଟେ ଅତି ସୁନ୍ଦର ଭାବରେ ଆଜ୍ଞା 50 କୋଟି ଭାରତ ମୁଦ୍ରା ପ୍ରଦାନ କଲେ। ଆଉ ଆଜ୍ଞା ଅତି ସୁନ୍ଦର ଭାବରେ ପ୍ରଶ୍ନଟେ କରିଛନ୍। ଯାହା ବି ଜାଣିଛୁ, ଗୁରୁଙ୍କର ଆଶୀର୍ବାଦରୁ କହେମା। ତେଣୁକରି ଅତି ସୁନ୍ଦର ଭାବରେ ଆଜ୍ଞା ଯେନ୍ ପ୍ରଶ୍ନଟେ କରିଛନ୍, ଆମେ ପୁରୁଷମାନେ କାଣା କରଛୁ? ମା ମାନେ ତ ପୁଅ ଜିତା କଲେ ଏବଂ ଭଉଣୀ ମାନେ ରାକ୍ଷୀ ବାନ୍ଧିଲେ, ହେଁ? ଏବଂ ସାବିତ୍ରୀ ବ୍ରତ କଲେ, ଆମେ କେ ବ୍ରତ କଲା? ହେଲେ ଆମେ ସେ ଜାଗାରେ କାଣା ମାନସୁ ଯେ ଜାଣିଥିବେ ତ। ତେଣୁକରି କାଣା ହେଇଛେ ଜାଣିଛ? ହେନ୍ତା କେ? ମୁଇଁ ତ କହୁଛେ ଶୁଣ, ଯାହା ପୁରାଣରେ ପ୍ରମାଣ। ହେ ମୁଇଁ ତ କହୁଛେ ଶୁଣ, ଯାହା ପୁରାଣରେ ପ୍ରମାଣ। ବୁଝେ କରି କହେମି ମୁଇଁ, ବୁଝେ କରି କହେମି ମୁଇଁ, ଶୁଣୁଥିବେ ସତେ ପଣ୍ଡିତ ଜନ, ପଣ୍ଡିତ ଜନ। ମୁଇଁ ତ କହୁଛେ ଶୁଣ, ଯାହା ପୁରାଣରେ ପ୍ରମାଣ। ମୁଇଁ ତ କହୁଛେ ଶୁଣ, ଯାହା ପୁରାଣରେ ପ୍ରମାଣ। ତେଣୁକରି କାଣା ହେଇଛେ ଜାଣିଛ? ହେ ପ୍ରହ୍ଲାଦର ବାପା ହିରଣ୍ୟାକ୍ଷ ଆଜ୍ଞା, ମନ ଦେଇ କରି ଶୁଣ, ତାଙ୍କର ଭଉଣୀ ହୋଲିକା ବଳିଣ, ପୁରାଣ ଯାହା ପ୍ରମାଣ। ଆଜ୍ଞା, ପ୍ରହ୍ଲାଦର ବାପା ହେଲେ ହିରଣ୍ୟାକ୍ଷ, ତାଙ୍କର ଭଉଣୀ ହେଲେ ହୋଲିକା। ସେ କାଣା କରୁଥିଲେ ଜାଣିଛ? ବର ପାଇଥିଲେ ଯେ ସେମାନେ ଅଗ୍ନିରେ ନାଇଁ ପୁଡ଼ନ୍, ଅସ୍ତ୍ର ଶସ୍ତ୍ର ନାଇଁ ମରନ୍, ବର ପାଇଥିଲେ। ଏ ପ୍ରହ୍ଲାଦର ବାପା ହିରଣ୍ୟାକ୍ଷ ଜାଣ, ଶୁଣ ଦେଇ କରି ମନ, ତାଙ୍କର ଭଉଣୀ ହୋଲିକା ବୋଲିଣ, ପୁରାଣ ଯାହା ପ୍ରମାଣ। ବୁଝାଇ କରି ମୁଇଁ କହୁଛେ ଶୁଣ, ବୁଝାଇ କରି ମୁଇଁ କହୁଛେ ଶୁଣ, ଶୁଣ ଆଏ ସନ୍ଥ ଜନ। ହେ ମୁଇଁ କହୁଛେ ଶୁଣ, ଯାହା ପୁରାଣରେ ପ୍ରମାଣ। ମୁଇଁ କହୁଛେ ଶୁଣ, ଯାହା ପୁରାଣରେ ପ୍ରମାଣ। ଆଡଜଷ୍ଟ କର୍ମା ନି। ତେଣୁକରି ସେଇ ହୋଲିକାକେ ନେଇକରି କାଣା କରସୁଁ ଆଜ୍ଞା? ହୋଲି ବୋଲି କରି ଦେଖ ଯେ ସମସ୍ତେ ଜାଣିଛନ୍ତି ସନ୍ଥ ଜନ, ଆମ ପୁରୁଷଙ୍କର ବ୍ରତ ଅଟଇ ଯେ ଜାଣ, ହୋଲି ପୁଡ଼ା ବଲି ପୁଣ। ଆରେ ମା ମାନେ ପୁଅ ଚିନ୍ତା କରସନ୍, ଭଉଣୀ ମାନେ ରାକ୍ଷୀ ବାନ୍ଧସନ୍ ଏବଂ ସ୍ତ୍ରୀ ମାନେ ସାବିତ୍ରୀ ବ୍ରତ କରସନ୍। ଆମେ ପୁରୁଷ ମାନେ, ପିଲାମାନେ କାଁ କରସୁଁ? ସେ ଜାଗାକେ କିହେ ଯାଇ ପାରନ୍। ଆମେ କେବଳ ପୁରୁଷ ମାନେ ଯାଏସୁଁ, କେନ୍ଟା ହୁଇଲ ପୁଡ଼ାସୁଁ ଯେ। ଆଜ୍ଞା ମାନେ, ଆମେ ଯେନ୍ ପୁରୁଷ ମାନେ ହୁଇଲ ପୁଡ଼ାସୁଁ, ହୁଇଲ ଆଙ୍କି ଯାଏସୁଁ, ସେଟା ହଉଛେ ଆମର ବ୍ରତ। ଏ ପୁରୁଷଙ୍କର ବ୍ରତ ହୁଇଲି ବଲିଣ, ଶୁଣ ଏ ସନ୍ଥ ଜନ। ଗୋଟି ଗୋଟି କରି ବୁଝାଇ କହିଲି ଯାହା ପୁରାଣେ ପ୍ରମାଣ। ହୋଲିକା ରାମାୟଣ ଦେଖ ଯାଇ, ହୋଲିକା ରାମାୟଣ ଦେଖ ଯାଇ। ସଖା ହୋ, ପୁରାଣ ଶାସ୍ତ୍ର ଇହାଦେ ଯଦି ନେଇ ଦେବ, ଅନେକ ଆଜ୍ଞା ମାନେ ଆମର ଅନେକ କଳାକାର ମାନେ ଅଛନ୍, ଅନେକ ବଦନାମ ମାନେ ପଳେଇ ଆସୁଛେ। ଗୁଟେ ରାମାୟଣ ଅଛେ, ଶାସ୍ତ୍ର ଖଣ୍ଡ ରାମାୟଣ ମଧ୍ୟରେ ଗୁଟେ ହୋଲିକା ରାମାୟଣ ବୋଲି ଗୁଟେ ରାମାୟଣ ଅଛେ। ହୋଲିକା ରାମାୟଣ ଦେଖ ଯାଇ, କେତେ ଭଲେ ସେ ଲକ୍ଷ୍ମଣ ହୀନ। ମୋର୍ ଜୁହାର ଗୁରୁ, ମୋର୍ ଗୁରୁ ପ୍ରବଚନ କରସନ୍। ଆପଣ ମାନେ ବି ଜାନିଥିବେ, ଅନେକ ଭିଡିଓରେ ଭାଇରାଲ ହେଇଛେ, ଯେନ୍ଟା କି ରୋତକ ଗ୍ରାମର ଲକ୍ଷ୍ମଣ ବରିହା, ଲକ୍ଷ୍ମଣ ବରିହା ମୋର୍ ଗୁରୁ, ହେଁ, ଏ ଭଣେ ଲକ୍ଷ୍ମଣ ହୀନ। ଗୀତକେ କ୍ରସ୍ କରି କରି ଗାଏସି ଆଜ୍ଞା ମୁଇଁ, ଗୀତକେ କ୍ରସ୍ କରି କରି ଭଲ କରି କରି ଗାଏସି, କିନ୍ତୁ ଗୁରୁଙ୍କର ମୁଇଁ ଦରିଆ ନୁହେଁ। ଗୀତେ ଭଣେ ସେ ଲକ୍ଷ୍ମଣ ହୀନ, ଏ ମୁଇଁ କହୁଛେ ଶୁଣ, ଯାହା ପୁରାଣରେ ପ୍ରମାଣ। ଗୋଟି ଗୋଟି କରି ବୁଝାଇ କହେମି, ଗୋଟି ଗୋଟି କରି ବୁଝାଇ କହେମି, ଯାହା ପୁରାଣେ ପ୍ରମାଣ। ଏଟା ମୋର୍ ରାମସୁନା ଗୁରୁ ଲେଖିଥିଲେ, ଆମର ଶେଷଦେବ ଭାଇ ଗେଇଛନ୍। ମୁଇଁ ତ ଫୁଲ ରସିଆ, ଗୋପପୁରର କଲା ଭଅଁର। ମୁଇଁ ତ ଫୁଲ ରସିଆ, ଗୋପପୁରର କଲା ଭଅଁର। ସେ ମା ଗୋ, ତତେ ଡାକୁଛେ ମୁଇଁ। ଦେଖ ରେ ବୁଆ, ରୁଢ଼ ଯେ ହେବା କେ ନି ଯେ। ଏ ଡାକୁଛେ ମୁଇଁ ଗୋ, ଡାକୁଛେ ମୁଇଁ। ହେ ମା ଗୋ, ତତେ ଡାକୁଛେ ମୁଇଁ। ଡାକୁଛେ ମୁଇଁ ଗୋ, ଡାକୁଛେ ମୁଇଁ। ହେ କାଏଁ ଯେ ତୁଇ ଶୁନୁଛୁ ନାଇଁ, ଶୁନୁଛୁ ନାଇଁ ଗୋ, ଶୁନୁଛୁ ନାଇଁ। ଏ କେତେ ଦୂରୁ ମୁଇଁ ଆସିଅଛେ ଧାଇଁ, ମା ମା ବୋଲି ପାଦେ ମୁଇଁ ପଡ଼ୁଛେ ମୁଇଁ। କେତେ ଦୂରୁ ତୁଇ ଧାଇଁ ଆସିଛେ ମୁଇଁ। ମା ମା ବୋଲି କରି ମୁଇଁ, ମା ମା ବୋଲି କରି ତୋର ପାଦେ ମା ଗୋ ପଡ଼ୁଛେ ମୁଇଁ। ମା ମା ବୋଲି କରି ତୋର ପାଦେ ମା ଗୋ ପଡ଼ୁଛେ ମୁଇଁ। ତାର ନାଁ ନାଇନ। କେନ୍ତା ବତରେ? ହେ 10 ମାସ ଧରି ଜନମ କରିଛୁ, ଗର୍ଭରେ ମତେ ଜାଗା ଦେଇ। ଗର୍ଭରେ ମତେ ଜାଗା ଦେଇ। ହେ 10 ମାସ ଧରି ଗର୍ଭରେ ମତେ ଜନମ କରିଛୁ ତୁଇ, ଜନମ କରିଛୁ ତୁଇ। ମା ବୋଲି ତତେ ମୁଇଁ ଡାକୁଛେଁ ଗୋ, କାଇଁ ହେଲା ଯେ ମୋର୍ ଡାକ ନାଇଁ ଶୁନ ଗୋ? ମା ବୋଲି ତତେ ମୁଇଁ ଡାକୁଅଛେଁ ଗୋ, କାଇଁ ହେଲା ଯେ ଡାକ ମୋର୍ ନାଇଁ ଶୁନ ଗୋ? କେତେ ଆକୁଲେ ଡାକୁଛେଁ ମୁଇଁ, କେତେ ଆକୁଲେ ଡାକୁଛେଁ ମୁଇଁ, କାଏଁ ଯେ ଶୁନୁଛୁ ନାଇଁ ମା ଗୋ? ତତେ ଡାକୁଛେଁ ମୁଇଁ। ତେଣୁକରି ସଖା, ସେ ମା ତ ନାଇଁ ଶୁନଲେ। କେନ୍ତା ବତରେ ଯିମା ବୋଲୁଛେ? ବାପାକେ ଟିକେ ଡାକମା। କୃଷ୍ଣ ଭୂମିକାରେ ମନମୁଗ୍ଧ ହେଇକରି ଆମର ବାପା ତୁଲ୍ୟ ଜଣେ 20 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଆମେ କାଣା ତାକୁ ଆଶୀର୍ବାଦ ଦେମା, ତାଙ୍କର ଆଶୀର୍ବାଦ ଆମର ମସ୍ତକରେ ଲାଗିଥାଉ, ଆଉ ସଦା ସର୍ବଦା ଭଗବାନ ତାଙ୍କର ମଙ୍ଗଳ କରି ବୋଲାନନ୍ଦ କହେବା। ସଖା, ସେ ଆମର ଆଗେ ଆସିକରି କୃଷ୍ଣ ଅଭିନୟରେ ମନମୁଗ୍ଧ ହୋଇ କିଛି ଗୋଟେ ପ୍ରଦାନ କରିଛନ୍। ତେଣୁକରି ଦେବଦେବ ମହାଦେବ ତାଙ୍କର ମଙ୍ଗଳ କରି ବୋଲାନନ୍ଦ ଏକବାର। ଏବଂ କେନ୍ତା ବତରେ ଯିମା ଜାଣିଛ? କେନ୍ତା ବତରେ ଯିମା? ଯେନ୍ଟା କି, ହଁ, ଆମର ପାୟଲ ଟିଭିରେ, ହଁ, ହଁ। ଯେନ୍ଟା କି ଆମର ପାୟଲ ଟିଭିରେ ଭାଇରାଲ ହେଇଥିଲା। ହଁ। ଆଜ୍ଞା, ସେମାନେ ତ ବୋଧେ ସ୍ୱର୍ଗରେ ଥାଇକରି ବି ଆମକେ ଆଶୀର୍ବାଦ ଦଉନ୍। ଗ୍ୟାସଲାଣ୍ଡରୁ ଆମର ଆଜ୍ଞା ଜଣେ ମତେ ଇଣ୍ଟରଭ୍ୟୁ ନେଇଥିଲେ। ଆଉ ସେ ଆଜ୍ଞାଙ୍କର ଗୋଟେ ଗୀତ ଗୋଟେ ଗାଇବ ବୋଲିକରି ଆମର ବେଲ୍ଡିଂ କ୍ୱାର୍ଟର ଆଜ୍ଞା ଗୋଟେ ଫରମାଇଶଟେ କରିଛନ୍, ଯେନ୍ଟା କି ଭୈରବୀ ଡାକରେ ପୃଥିବୀ କମ୍ପିବ, ଏ ଗୋଟେ ଗୀତ ଗାଇବ ବୋଲିକରି ମତେ ଫରମାଇଶ କରିଛନ୍। ଯାହା ବି ସ୍ୱର ଅଛେ ଗାଏମା ଆଜ୍ଞା। ତେଣୁକରି କାଣା ହେଇଛେ? ଆରେ ଭୈରବୀ ଡାକରେ ପୃଥିବୀ କମ୍ପିବ, ଇ ଲୋକେ ହୋଇବେ ବିନାଶ। 64 ଯୁଗ୍ନୀ ଖବରକୁ ଘେନି ବୁଲି ଖାଇବେ ମାଉଁସ। ଏଇ କଲିଯୁଗର ମହିମା, ଆରେ କଲିଯୁଗର ମହିମା ଆର୍ କାହାକେ ବୋଲିକରି କହେମା? ଲଣ୍ଠନିଆ, ଜାଲମରିଆ, ଟ୍ରାକ୍ଟରିଆ ଚୋର। ଆରେ ଲଣ୍ଠନିଆ, ଜାଲମରିଆ, ଟ୍ରାକ୍ଟରିଆ ଚୋର। ଅଫୁଆ ମଦୁଆ ବେଶୁଆ ଗଞ୍ଜା ଯାହା ଚୋର ବଲ। ବାବରେ, ସୁରର କଥା କହିଲେ ବି ମୁସ୍କିଲ ହେଇଯିବା। ତେଣୁକରି ଇ ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। 64 ଯୁଗ୍ନୀ ଖବରକୁ ଘେନି ବୁଲି ଖାଇବେ ମାଉଁସ। ଶୁଣ ଶୁଣ ମୋର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ, ଶୁଣ ଶୁଣ ମୋର ଭାଇ। କହେମା। ଆମର ଇ ଗାଁ ଗାଁ ଭିତରେ ଯେନ୍ତା ଘଟଣା ମାନେ ଘଟୁଛେ, ସମସ୍ତେ ଜାନୁଛନ୍, ସମସ୍ତେ ଶୁଣୁଛନ୍, କିନ୍ତୁ କିଏ କାହାକେ କହି ନାଇଁ ପାରେ। ଲେକିନ୍ ଯେନ୍ ଘଟଣା ମାନେ ଘଟୁଛେ, କାଣା ହେଇଛେ ଜାନିଛ? ସଖା ହୋ, କେନ୍ତା ପତରେ ଜାନିଛ? ଆରେ ଆବଦ୍ଧ ହୋଇବେ ନାରୀ ବେଶେ ନର, ପିତା ମାତା ନ ମାନିବେ। ଆଜକାଲି ମା ବୁଆ କେ କସମ ସେ ଗୋ ମା ବୁଆ ନି ବଲବା। ସତେ ମା ବୁଆ କେ ମା ବୁଆ ନି ବଲବା। ମାନ୍ୟ ଚେଞ୍ଜ କରିଦେଲେ। କାଁ ବୋଇଲେ ମାମୁ? ନିଜର ମା ବୁଆକେ ବୋଲଛନ୍, ଛେଲ୍ ଚଉରା କଲେ, ନାଇଁ ଗା, ମୋର୍ ପୁଅ ଛେଲ୍ ପଡ଼ଦୁ ଘିନି ଦେଲା ବୋଇଲେ, ମୁଇଁ ସକଲି ଆନସି ବୋଲୁଥିବା ନିଜର ମା କି ବୁଆ। ହେଁ, ସକଲି ଆନୁଥିବେ। ତୋର ବୁଆ ମା କେନ ଅଛନ୍ ବୋ ବୋଇଲେ, ହେଁ, ଲାର୍କେ ଯାବୋ ମୋର୍, ହେଁ, ବୁଢ଼ା ବୁଢ଼ୀ ଅଛନ୍ ବୋଲୁଥିବା, ନିଜର ବୁଆ ସେ କହୁଥିବା। ଆର୍ ନିଜର ଯଦି ବଡ଼ସଲାକେ ଫୋନ କଲୁ ନି କେଁ, ହେଲୋ, ଦଦା ନମସ୍କାର। ମା ବାପା କେନ୍ତା ହେଇଛନ୍? ହଁ। ତୁମେ ବଡ଼ ରୋଗ ନି ହେତା। ବଡ଼ ଲୋକ କେନ୍ତା ହେବା? ବଡ଼ ଲୋକ ହେବା ବଲ। ଖରାପ କଥା କହୁଛେ ମାନେ ଆଜ୍ଞା କହୁନ୍। ତେଣୁକରି ଆରେ ଆବଦ୍ଧ ହୋଇବେ ନାରୀ ବେଶେ ନର, ନିଜର ପିତା ମାତା ନ ମାନିବେ। ଭାର୍ଯ୍ୟା ବଳେ ପତି ସ୍ୱଧର୍ମକୁ ଛାଡ଼ି ଅତି ଅନ୍ୟାୟ କରିବେ। ଇହାଦେ କଲି ଯୁଗର କଥା, ଆର୍ ଗୁଟେ କଥା ବୋଲ। ପୁରା ସତେ। ବାପ ସଙ୍ଗେ ଝିଅ ପୀରତି କରିବ, ଭାଇର ସଙ୍ଗେ ଭଉଣୀ। ଚା ଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବ ହାଣି। ଆରେ ବଁସଟା ବଁସେ ତାର ବବାର ଝିକେ ଦେଖ ତ ଧରିକରି ଉଡ଼ି ଦେଲା। କାଁ କରବା, ତାର ଅଭ୍ୟାସ ଥିଲା। ହଉଛେ କି ନି ହେବା? ହଉଛେ। ବାପ ସଙ୍ଗେ ଝିଅ ପୀରତି କରିବ, ତାର ଭାଇର ସଙ୍ଗେ ଭଉଣୀ। ଚା ଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବ ହାଣି। ଇ ଜମିନ କାରେ କର ଲାଗି ବୋଲି ଆଜ୍ଞା, ନିଜର ଭାଇ ଭାଇ ଭିତରେ ପୁରା ମର୍ଡର। ଆଚ୍ଛା। ବନିଆ ପରେ ବୋଲବା, ବଡ଼ ଭାଗ ଦେଲୁ, ଆର ଛୋଟ ଭାଗ ଦେଲୁ ବୋଲବା। ହେ ହାତେ ଯଦି ବହରେ କରି ରୁଇ ଯଦି ଘୁରି ଦେଲୁ ନି କେଁ, ହେନ ମର୍ଡର ହେବା ପୁରା ବାତ। ଆରେ ବାପ ସଙ୍ଗେ ଝିଅ ପୀରତି କରିବ, ଭାଇର ସଙ୍ଗେ ଭଉଣୀ। ଚା ଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବ। ବାବୁରେ, ଶୁଣ ଶୁଣ ମୋର ଭାଇ, ୟାକୁ ଭାବି କହେ ଭୀମ ଭୋଇ, ୟାକୁ ଭାବି କହେ ଭୀମ ଭୋଇ ଯେ, ଶୁଣ ଶୁଣ ମୋର ଭାଇ।